ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ହାପି ରକ୍ଷାବନ୍ଧନ, ହାର୍ଦ୍ଦିକ ଶୁଭକାମନା ରାକ୍ଷୀ ପୂର୍ଣ୍ଣିମା ପାଇଁ ଆପଣମାନଙ୍କୁ। ଆଉ ଆଜିର ଭିଡ଼ିଓଟି ସମ୍ପୂର୍ଣ୍ଣ ଦେଖନ୍ତୁ, ବହୁତ ମଜାଦାର ହେଇଛି। ତ ଭିଡ଼ିଓକୁ ଯଦି ଭଲ ଲାଗେ, ବହୁତ ମାତ୍ରାରେ ସେୟାର କରନ୍ତୁ ସାଙ୍ଗମାନଙ୍କ ସହିତ। ତ ଭିଡ଼ିଓକୁ ସମ୍ପୂର୍ଣ୍ଣ ଦେଖନ୍ତୁ। ଚେକ୍ଟା ଯେ, ଏଇ ତୋର ଇଏ ୟେସ୍ ବ୍ୟାଙ୍କ ଚେକ୍ଟା। ଜାନ, ଏଇଠି ଅଛି ମୋର ଚେକ୍ଟା। ନାଇଁ, ନାଇଁ। ଲେଖିଦେବି। ଦେଖ, ଦେ, ରାକ୍ଷୀ ପାଉଣାଟା ଦେଖ। ବସ ଟିକେ, ରାକ୍ଷୀ ବାନ୍ଧି ସାରେ। ମୁଣ୍ଡା ଟିକେ ମାରିଦେ, ମୁଣ୍ଡା ଟିକେ ମାରିଦେ। ହଁ, ରାକ୍ଷୀ ପାଉଣାଟା ଦେଖ। ନହେଲେ ଯିବି ନାଇଁ। ବାନ୍ଧି ସାର। ନାଇଁ, ତୁ ଆଗେ ଦେ ମତେ, ତାପରେ ଯିବି କହିଦେ। ତୁ ବାନ୍ଧି ସାର, ମୁଁ ତ ନାଇଁ, ତୁ ଦେ ମତେ, ତାପରେ ଯିବି କହିଦେ, ମୁଁ ଯିବି ନାଇଁ କହିଦେ। ସୁନା ପିଲା କେତେ ଟଙ୍କା? ନାଇଁ, ତୁ ଦେ କହ। ଆହୁରି ଖାଇତେ ମିଳିବ। ନାଇଁ, ତୁ ଦେ କହ, ଦେ, ଦେ କହ। ନାଇଁ, ସେମିତି ହବ ନାଇଁ କହ। ମୁଣ୍ଡିଆକୁ ମାର। କହ, ଦେ, ଦେ କହ, ଦେ କହ। ର, ର, ଗୋଟେ ଖାଇବା ଗୋଟେ। ଯା ବେ, ବଜରା ଛୁଆ। ଦେ, ଦେ, ଦେ ବାବୁ, ଝିଅକୁ ଆଗେ ଦେ, ନହେଲେ ମୁଁ ବି ବାନ୍ଧିବି ନାଇଁ। ମୁଁ ବସିଥିବି, ଆଗ ଦିଅ, ତାପରେ ମୁଁ ବାନ୍ଧିବି। ସୁନା ପିଲା ନା। ଆଉ ଗୋଟେ ଖାଇବୁ? ଦେ, ବାବୁକୁ ବାନ୍ଧେ। ସେ ନାଇଁ ଦେବେ ହେଲେ ଏଠି ଜମା ଉଠିବ ନାଇଁ। ଏପଟେ, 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 ଏପଟେ। ସୁନା ପିଲା ଗୁଟା ଟୋଟାଲ। ମତେ ଯେ ଆଉ ଖୋଇଦଉଛି, ହଁ। ଆଉ ମତେ ଯେ କିଛି ବି ନାଇଁ, ହେଲେ ବି ବାନ୍ଧି ଦେ, ହଁ। ଯା। ନାଇଁ କହିଦେ, ନାଇଁ ହବ ନାଇଁ। ନାଇଁ ହବ ନାଇଁ କହ। ମତେ ଯେ କିଛି ବି ନାଇଁ, ହେଲେ ବି ବାନ୍ଧି ଦେ। ନାଇଁ, ସେମିତି ହବ ନାଇଁ। ଦବୁ କହିଦେ, ଦବୁ। ଓଇ ଦେଖ, କୁଆଡେ ଆଣିକି ଦେବି କି? ହଁ? ବାନ୍ଧେ। ବାନ୍ଧେ। ଗୋଟେ ହାତରେ ବାନ୍ଧ, ଗୋଟେ ହାତରେ ଯେ ମିଠା ଖୁଏଇଦେ। ନାଇଁ କହିଦେ। ତୁ ଯେ ଗୋଟେ କାମ କରିଛେ, ହଁ। ତୁ ଯେ ଏଇ ବର୍ଷ ଯେ ତୁ ଏମିତି ବାନ୍ଧି ଦେ, ତୁ ଏମିତି ସବୁ ଦବୁ, ହଁ। ନାଇଁ କହିଦେ। ଆର ବର୍ଷ ମୁଁ ଦେବି, ହଁ। ଆର ବର୍ଷ ମୁଁ ଦେବି, ହଁ। ଭିତରେ ଗଳା। ହଁ। ଶଳା, ମିଠା ଯେ ବାବୁ ଯେ ଖାଇବ ନାହିଁ। ବା। ସୋନା ଫୋନ କରିନି? ନାଇଁ। ଭିଡ଼ିଓ କରି ବୁଲୁଛି ଆଉ। ତୁ ଜଲଦି ଜଲଦି ବଡ଼ ହେଇଯା ହେଲା। ଖଣ୍ଡିଆ ଖଣ୍ଡିଆ ଦିଆ ହବ। ତମେ ଦଉନ ଆଉ। ଖାଇଦେ, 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 ଆଉ ଡେରି କରନି, ନହେଲେ ନେଇଯିବେ। ଖାଇଦେ, ତୁ ଖାଇଦେ, ହଁ। ଆରେ, ୟାକୁ ବି ଦିଆ ହଉ ନାହିଁ। ନାଇଁ ଲୋ, ତାର ରାକ୍ଷୀଟା ଆଣିବି ବୋଲି ଭୁଲିଗଲି। ନାଇଁ, ତୁ ଆଗ ଦେ ମତେ, ନହେଲେ ବାନ୍ଧିବି ନାଇଁ, ତୁ ଦେ। ଯା ନାଇଁ, ପ୍ରପର୍ଟି ପେପରଟା। ନାଇଁ, ସେମିତି ହବ ନାଇଁ। ଆରେ ତୁ ଆଗ ଦେ, ନାଇଁ। ପଟାଟା। ସେମିତି ହବ ନାଇଁ, ତୁ ଏଠି ଆଗ ଦେ। ହଁ, ଜଙ୍ଗଲ ଜମି ପଟାଟା ନେଇକି ଆସ, ଯା, ଯା। ଦେ। ଆରେ ସେଇଟା। ଦେଖନ୍ତୁ, ଇଏ ପାଉଣା ପାଇଁ କାନ୍ଦୁଛି। ନାଇଁ, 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 ତୁ ଏଇଠୁ ନି ଦେ। ଉଠିକି ଗଲେ ତୁ ଆସିବୁ ନାଇଁ, ତୁ ଏଇଠୁ ନି ଦେ। ଆରେ ଯା ନା, ଏଇଠୁ ନେଇକି ଆ, ଯା। ଫାଇଲଟା ନେଇକି ଆନ, ସବୁ କାଗଜ ପତ୍ର। ନାଇଁ, ନାଇଁ, ନାଇଁ। ସବୁ ଗୁଡ଼ା ନେଇଯା, ହେଲେ ବି। ମୁଁ ଜାଣିଛି ସେଇଠି ମୋର ଡକୁମେଣ୍ଟସ ଗୁଡ଼ା ଅଛି, ସେଇଗୁଡ଼ା ନି ଧରେଇ ଦବ। ରାଗ ଲାଗିବ। ନାଇଁ, ସେମିତି ହବ ନାଇଁ। ମୁଁ ପାଉଣା ମାଗିଛି, ପ୍ରପର୍ଟି ପଟା ପତ୍ର ଏଗୁଡ଼ା ମୁଁ କେତେବେଳେ ମାଗିଲି? ଏଟା ତ ଡ୍ୟୁଟି, ଡ୍ୟୁଟି। ଏଟା ତ ଚାକିରିଟା। ଆମର ତ ନାଇଁ। ନାଇଁ, ସେଇଟା ନାଇଁ, ଏଇଟା ବନ୍ଦ କର, ସେଇଟା ଯେ ନାଇଁ। ଚେକ୍ଟା ଯେ। ଏଇ ତୋର ଇଏ ୟେସ୍ ବ୍ୟାଙ୍କ ଚେକ୍ଟା। ଜାନ, ଏଇଠି ଅଛି ମୋର ଚେକ୍ଟା। ନାଇଁ, ନାଇଁ। ଲେଖିଦେବି। ମୋର ଚେକ୍ଟା କୋଉଠି ଅଛି? ବ୍ୟାଙ୍କ ବାଲା ସେତିକି ବି ମତେ ଦବ ନାଇଁ ପଇସା, ନାଇଁ।